ܡܘ ܥܒܕܐ؟ ܚܙܐ ܠܝ ܚܘܠܡܐ ܫܒܥܐ ܡܢܕܝܢ̈ܐ ܦܪܚܐ. ܦܪܚܐ ܢܫܪܐ؟ ܠܐ. ܘܙܐ؟ ܠܐ. ܡܘܕܝ، ܡܘܕܝ ܛܝܪܐ ܦܪܚܐ؟ ܗܘ ܛܝܪܐ ܕܫܠܡܐ. ܡܘܕܝ؟ ܗܘܕܝ. ܝܘܢܐ، ܝܘܢܐ. ܗܐ، ܗܐ. ܝܘܢܐ ܕܫܠܡܐ.